ານແກ້ໄຂຄຸນສົມບັດຂອງເສັ້ນໂພລີລາຍ ຫຼື ການແປງເສັ້ນຕົງເສັ້ນໂຄ້ງທຳມະດາໃຫ້ກາຍເປັນເສັ້ນໂພລີລາຍ, ເຮົາໃຊ້ຄຳສັ່ງ Modify Object Polyline ຫຼື ພິມຄຳສັ່ງຫຍໍ້ PE ແລ້ວກົດປຸ່ມ Enter. ເມື່ອປາກົດຂໍ້ຄວາມ Select Polyline ເຮົາສາມາດຄລິກລົງບົນເສັ້ນຕົງທີ່ເຮົາຕ້ອງການທີ່ຈະແປງໃຫ້ເປັນໂພລີລາຍ. ໂປຣແກຣມຈະຖາມວ່າເຮົາຕ້ອງການແປງໃຫ້ເປັນເສັ້ນໂພລີລາຍຫຼືໄມ່. ກົດປຸ່ມ Enter ເພື່ອຍອມຮັບ. ເມື່ອປາກົດຂໍ້ຄວາມສະແດງຕົວເລືອກຕ່າງໆ, ໃນທີ່ນີ້ເຮົາຕ້ອງການທີ່ຈະລວມເສັ້ນຕ່າງໆໃຫ້ກາຍເປັນເສັ້ນໂພລີລາຍເສັ້ນດຽວ, ເພາະສະນັ້ນໃຫ້ພິມຕົວເລືອກ Join, ພິມ J ແລ້ວກົດປຸ່ມ Enter. ເມື່ອປາກົດຂໍ້ຄວາມ Select Object ໃຫ້ຄລິກເພື່ອລ້ອມກຣອບວັດຖຸທັງໝົດແບບ Window ຫຼື Crossing. ເຮົາສາມາດລວມວັດຖຸຕົ້ນສະບັບທີ່ເຄີຍເລືອກໄວ້ກ່ອນໄດ້ເຊັ່ນດຽວກັນ. ເມື່ອປາກົດຂໍ້ຄວາມ Select Object ອີກຄັ້ງ, ໃຫ້ຄລິກຂວາ. ວັດຖຸທັງໝົດຈະຖືກເພີ່ມເຂົ້າໄປໃນເສັ້ນໂພລີລາຍທີ່ຖືກເລືອກໃນຕອນຕົ້ນ. ໂປຣແກຣມລາຍງານວ່າ 14 segment added to polyline ໝາຍຄວາມວ່າມີການເພີ່ມ 14 segment ເຂົ້າໄປໃນເສັ້ນໂພລີລາຍທີ່ຖືກເລືອກ. ຄລິກຂວາເພື່ອອອກຈາກຄຳສັ່ງ. ໃນການແປງເສັ້ນໃຫ້ກາຍເປັນເສັ້ນໂພລີລາຍ ໂດຍທີ່ປາຍເສັ້ນຂອງເສັ້ນຫຼາຍໆເສັ້ນໄມ່ໄດ້ຕໍ່ກັນຈິງ ຫຼື ມີຊ່ອງວ່າງ, ເຮົາສາມາດໃຊ້ຄຳສັ່ງ Modify Object Polyline ຫຼື ພິມຄຳສັ່ງຫຍໍ້ PE ແລ້ວກົດປຸ່ມ Enter. ເມື່ອປາກົດຂໍ້ຄວາມ Select Polyline or Multiple ໃຫ້ພິມຕົວເລືອກ M ເພື່ອເລືອກ Multiple ແລ້ວເລືອກວັດຖຸທັງໝົດແບບ Crossing ຫຼື Window. ໃນທີ່ນີ້ຄລິກມຸມບົນດ້ານຊ້າຍ, ມຸມລ່າງດ້ານຂວາ ເພື່ອເລືອກວັດຖຸທີ່ຕ້ອງການລວມໃຫ້ເປັນເສັ້ນໂພລີລາຍແບບ Window. ເມື່ອປາກົດຂໍ້ຄວາມ Convert Lines and Arcs to Polylines ໃຫ້ກົດປຸ່ມ Enter ເພື່ອຍອມຮັບຄ່າ Yes. ພິມຕົວເລືອກ Join ເພື່ອລວມເສັ້ນທັງໝົດໃຫ້ກາຍເປັນເສັ້ນດຽວກັນ. ເມື່ອປາກົດຂໍ້ຄວາມ Enter First Distance ເຮົາຈະຕ້ອງລະບຸຄ່າທີ່ມີໄລຍະຫ່າງມາກກວ່າຊ່ອງວ່າງ. ໃນທີ່ນີ້ເຮົາລະບຸຄ່າ 10 ແລ້ວກົດປຸ່ມ Enter. ເສັ້ນຕົງທັງໝົດຈະຖືກເຊື່ອມຕໍ່ໃຫ້ກາຍເປັນເສັ້ນໂພລີລາຍເສັ້ນດຽວກັນ. ກົດປຸ່ມ Enter ເພື່ອອອກຈາກຄຳສັ່ງ. ຫາກເຮົາຕ້ອງການແປງເສັ້ນຕົງຕ່າງໆໃຫ້ກາຍເປັນເສັ້ນໂພລີລາຍໂດຍມີສ່ວນໂຄ້ງແບບລາບລຽບ, ເຮົາສາມາດໃຊ້ຄຳສັ່ງ Modify Object Polyline ຫຼື ພິມຄຳສັ່ງຫຍໍ້ PE ແລ້ວກົດປຸ່ມ Enter. ເມື່ອປາກົດຂໍ້ຄວາມ Select Polyline ຄລິກບົນເສັ້ນໃດເສັ້ນໜຶ່ງຂອງເສັ້ນທີ່ຕ້ອງການແປງໃຫ້ເປັນເສັ້ນໂພລີລາຍ. ເມື່ອປາກົດຂໍ້ຄວາມຖາມວ່າເຮົາຕ້ອງການແປງໃຫ້ເປັນໂພລີລາຍຫຼືໄມ່, ໃຫ້ກົດປຸ່ມ Enter ເພື່ອຍອມຮັບ. ເມື່ອປາກົດຕົວເລືອກຕ່າງໆ ໃຫ້ເລືອກຕົວເລືອກ Join ເພື່ອລວມເສັ້ນໃຫ້ກາຍເປັນເສັ້ນດຽວກັນ, ແລ້ວຄລິກບົນ Segment ຕ່າງໆ. ເຮົາສາມາດເລືອກວັດຖຸທັງໝົດແບບ Crossing ແລ້ວຄລິກຂວາ. ໂປຣແກຣມລາຍງານວ່າ 4 segment added to polyline. ຫາກເຮົາຕ້ອງການປັບເສັ້ນໂພລີລາຍໃຫ້ເປັນເສັ້ນໂຄ້ງ Spline ເຮົາພິມຕົວເລືອກ S ແລ້ວກົດປຸ່ມ Enter. ເຮົາຈະໄດ້ເສັ້ນໂຄ້ງ Spline ແບບລາບລຽບ. ນັ້ນກໍເປັນຄຳສັ່ງໃນການແກ້ໄຂຄຸນສົມບັດຕ່າງໆຂອງເສັ້ນໂພລີລາຍ.